ܟܢܫܐ ܚܒܝܒܐ ܕܢܘܗܕܪܐ ܘܚܕܪ̈ܘܢܐ ܡܬܘ̈ܬܢ ܡܢ ܕܪܠܘܟ ܘܨܦܢܐ ܘܒܪܘܪ ܘܙܟܘ ܘܫܪܟܐ ܕܦܢܝ̈ܬܢ ܒܚܦܢܐ ܠܥܩܪܐ. ܟܠܘܟܘܢ ܫܠܡܐ ܠܘܟܘܢ. ܒܐܗܐ ܦܘܪܣܐ ܒܥܝܢ ܐܡܪܢ ܩܝܡܬܐ ܕܡܪܢ ܒܪܝܟܬܐ ܐܠܘܟܘܢ. ܗܪ ܗܕܟ ܒܠܟܐ ܕܠܐ ܝܘܚ ܬܦܝܩܐ ܒܙܘܝܚܐ ܕܙܘܥܐ ܐܡܪܢ ܕܟܪܐ ܕ16 ܕ35 ܫܢ̈ܐ ܗܘܐ ܒܪܝܟܐ ܠܟܠܘܟܘܢ ܗܪ ܗܕܟ. ܘܣܒܪܐ ܐܝܬܠܝ ܒܡܢܬܝܬܐ ܘܠܩܕܡܐ ܥܠ ܫܒܝܠܐ ܕܣܗܕܢ ܛܢܢ̈ܐ. ܐܝܩܪܐ ܝܠܗ ܩܬܢ ܐܕܝܘܡ ܩܕ ܚܕܟܡܐ ܚܒܪ̈ܢܐ، ܒܠܟܐ ܕܐܢܐ ܗܡܙܡܢ ܚܕܟܡܐ ܒܘܫ ܙܘܕܐ ܡܢ ܚܒܪ̈ܘܬܝ، ܡܢܕܝܢ̈ܐ ܕܠܐ ܦܝܫܠܗ ܕܟܝܪ̈ܐ، ܕܟܝܪܝ ܠܗ ܚܒܪܐ ܗܕܡ̈ܐ ܕܠܝܣܬܐ، ܦܝܫܐ ܝܢܐ ܡܦܘܠܐ ܠܡܕܝܢܬܐ ܗܠܒܬ. ܡܫܪܚ ܡܢ ܟܣܠܘܟܘܢ ܪܒܝ ܦܪܝܕ، ܡܢ ܣܘܙܢ ܦܬܘ، ܘܚܪܬܐ ܢܝܢܘܐ ܝܠܗ ܢܓܝܒ ܩܫܐ ܡܢ ܪܘܣܬܡ ܫܡܥܘܢ، ܚܪܬܐ ܐܪܒܝܠ ܠܘܝܐ ܟܠܕܘ ܐܘܓܢܐ، ܥܡ ܓܢܢ ܨܠܝܘܐ، ܘܟܪܟܘܟ ܠܘܝܐ ܥܡܐܕ ܘܠܘܝܐ ܣܪܓܘܢ، ܘܒܓܕܕ ܐܚܠܡ ܘܐܚܘܢܘܟܘܢ، ܐܢܐ ܪܝܓܘܟܘܢ ܐܝܟ ܕܐܡܪܝ ܠܗ ܓܘ ܠܗܓܐ ܕܐܘܪܡܝ. ܗܝ ܥܕܢܐ ܕܟܠܚ ܗܡܙܡܚ ܥܡܘܟܘܢ ܓܘ ܕܗܘܟ ܢܘܗܕܪܐ، ܟܠܗ ܙܘܠܐ ܕܬܫܥܝܬܐ ܕܐܘܡܬܢ ܕܐܢܐ 100 ܘܟܡܐ ܫܢ̈ܐ ܐܬܐ ܠܩܡ ܥܝܢܢ. ܓܘ ܕܐܝܐ ܡܕܝܢܬܐ ܗܘܐ ܫܡܛܬܐ ܕܐܘܡܬܢ، ܓܘ ܕܐܝܐ ܡܕܝܢܬܐ ܗܘܐ ܗܘ ܕܡܐ ܕܒܪܐ ܠܗ 1933، ܓܘ ܕܐܝܐ محافظة. ܐܝܢܐ ܡܢܕܪܫ، ܗܘ ܛܢܢܐ ܘܗܝ ܗܝܡܢܘܬܐ ܕܥܠܝܡ̈ܐ ܘܩܪܘܬܢ̈ܐ ܕܝܗܘܐ ܠܕܗܘ ܫܒܝܠܐ ܕܐܘܡܬܐ، ܡܢܕܪܫ ܓܘ ܕܐܝܐ ܡܕܝܢܬܐ ܡܫܘܪܐ ܠܗ ܚܕܐ ܓܗܐ ܐܚܪܬܐ، 1982، ܗܠܒܬ ܡܢ ܩܕܡ ܕܐܝ ܡܫܬܐܣܬܐ ܕܙܘܥܐ 1979، ܩܕ ܚܕܐ ܓܗܐ ܐܚܪܬܐ ܗܝ ܪܘܚܐ ܕܐܘܡܬܐ ܟܠܐ ܠܢ ܒܕܗܝ ܗܝܡܢܘܬܐ ܩܫܝܬܐ ܩܘܝܬܐ ܓܘ ܦܬܐ ܕܐܢ ܛܠܘܡ̈ܐ ܩܫܝ̈ܐ ܕܒܓܕܕ. ܡܢܕܪܫ ܗܪ ܗܝ ܪܘܚܐ ܗܘܐ ܩܕ ܗܘ ܕܘܪܐ ܪܡܙܝܢܐ ܡܕܘܫܢܐ، ܘܒܘܟܪܐ ܕܣܗܕ̈ܐ ܕܙܘܥܐ ܓܘ ܕܐܝܐ ܡܕܝܢܬܐ ܡܢ ܣܗܕܐ ܓܡܝܠ ܘܣܗܕܐ ܫܝܒܐ، ܦܪܢܣܘ ܡܢ ܒܒܠܘ ܘܫܝܒܐ ܗܪ ܡܢ ܦܪܝܬܐ. ܒܥܝܢ ܐܡܪܢ ܠܐ ܝܠܗ ܣܢܝܩܬܐ ܠܗܡܙܡܚ ܒܘܬ ܐܘܡܬܝܘܬܐ ܐܝܟ ܕܡܘܕܟܪܝ، ܣܒܒ ܐܝܟ ܡܘܕܥ ܠܝ ܓܘ ܕܐܝܐ ܡܕܝܢܬܐ ܗܘܐ ܗܝ ܪܘܚܐ ܘܗܘ ܚܡܝܪܐ ܕܐܘܡܬܝܘܬܐ ܡܢܕܪܫ، ܕܠܐ ܡܨܐ ܠܗ ܡܟܡܝ ܠܗ ܗܝ ܦܘܢܕܐ ܘܫܪܝܐ ܕܪܘܚܐ ܐܘܡܬܢܝܬܐ ܓܘ ܐܘܡܬܢ. ܗܠܒܬ ܫܪܝܬܢ ܝܗܘܐ ܐܝܟ ܐܡܪܚ ܠܗ ܫܘܬܐܣܐ ܡܫܕܘܝܐ ܫܘܬܐܣܬܢ ܐܩܠܝܡܐ 1992، ܡܢ ܩܕܡ ܡܢܗ 91 ܝܘܚ ܗܘܐ ܬܡܢܝܐ ܓܒ̈ܐ، ܡܢ ܥܝܪܩܝ̈ܐ ܡܢ ܟܘܪܕܣܬܢܝ̈ܐ ܒܘܫܝܘܬܐ. ܐܝܢܐ 92 ܫܘܬܐܣܬܢ ܐܗܐ ܐܩܠܝܡܐ ܐܝܬܠܢ ܗܘ role، ܗܘ ܓܪܐ ܚܝܠܢܐ ܓܘ ܕܐܝܐ ܡܫܬܐܣܬܐ، ܩܕ ܗܘ ܙܕܩܐ ܕܐܕܝܘܡ ܟܠ ܚܕ ܒܥܐ ܟܠܩ ܠܗ ܩܐ ܓܢܗ، ܝܗܘܐ ܚܕ ܡܢ ܦܐܪ̈ܐ ܕܦܠܛܐ ܕܚܘܦܛܐ ܘܐܓܘܢܘܬܐ ܘܕܒܚܐ ܕܙܘܥܐ. ܩܕ ܫܩܠ ܠܢ ܐܢ ܚܡܫܐ ܟܘܪ̈ܣܝܐ ܘܚܕ وزير ܝܗܘܐ ܗܪ ܡܢܕܪܫ ܦܠܛܐ ܕܚܘܦܛܐ ܕܙܘܥܐ. ܘܗܪ ܐܝܢ ܝܗܘܐ ܗܝ ܡܙܠܬܐ، ܗܪ ܗܘ ܚܡܝܪܐ ܗܘܐ، ܩܕ ܡܨܐ ܠܢ ܐܦ ܓܘ ܒܓܕܕ ܡܫܬܐܣܚ 2003، ܡܢܕܪܫ ܒܬܪ ܡܚܙܐ ܠܢ ܬܪܝ ܓܘܒܝ̈ܐ ܙܘܕܐ ܡܢ ܚܕ ܐܢܫܐ ܠܐ ܡܨܐ ܠܢ ܡܘܣܩ ܠܢ ܓܘ ܦܪܠܡܢ. ܐܝܐ ܐܘܡܬܐ ܕܚܕ ܡܠܝܘܢ ܘܦܠܓܐ ܒܪܢܫܘܬܐ، ܟܠ 100,000 ܐܝܬ ܠܗ ܚܩܘܬܐ ܕܚܕ نائب، ܡܢ ܓܒ 15 ܐܝܬ ܗܘܐ ܠܢ ܐܚܟܝ ܚܕ. ܡܓܒܘܪ ܦܝܫ ܠܢ ܥܒܕܚ ܟܘܬܐ، ܐܢܐ ܚܡܫܐ ܟܘܪ̈ܣܝܐ ܩܐ ܐܘܡܬܢ، ܫܒܘܩ ܡܢ ܫܘܦܢ̈ܐ ܐܚܪ̈ܢܐ. ܟܠܗ ܐܢܫ̈ܐ ܚܕ ܡܢܕܝ ܚܪܒܐ ܗܘܡܙܡ ܠܗ ܐܠܢ. ܐܝܢܐ ܐܕܝܘܡ ܒܫܡܢ ܐܡܪܢ ܟܠ ܚܕ ܒܥܐ ܓܢܗ ܩܐ ܓܢܗ ܚܕ ܟܘܪܣܝ. ܗܠܒܬ ܚܐܪܘܬܐ ܝܠܗ، ܠܐ ܡܨܚ ܐܡܪܚ ܠܐ، ܐܝܢܐ ܠܐ ܒܦܘܣܩܢܐ ܒܕܪ ܡܢ ܐܘܡܬܐ، ܩܕ ܐܝܟ ܐܕܝܘܡ ܕܫܡܥ ܠܢ ܩܕܡܬܐ. ܒܥܝ ܡܢܕܪܫ ܓܢܒܝ ܠܗ، ܒܫܡܢ ܐܡܪܢ. ܠܐ، ܝܠܗ ܠܐ ܡܬܒܬܐ ܕܐܝܩܪܐ ܠܚܐܪܘܬܐ ܕܐܘܡܬܢ، ܠܐ ܡܬܒܬܐ ܕܐܝܩܪܐ ܠܨܒܝܢܐ ܕܐܘܡܬܢ، ܝܠܗ ܚܕ ܫܘܠܐ ܠܐ ܡܕܒܩ ܠܐ ܡܢ أخلاق ܘܠܐ ܡܢ ܐܡܪܚ ܠܗ ܐܚܘܬܐ ܘܠܐ ܡܢ معايير ديمقراطية. ܓܪܓ ܡܝܩܪܝ ܠܐܝܐ ܐܘܡܬܐ. ܒܫܡܢ ܐܡܪܢ ܗܘ ܫܘܠܐ ܠܐ ܚܙܐ ܠܢ ܐܕܝܘܡ ܩܕܡܬܐ. ܚܕܐ ܓܗܐ ܐܚܪܬܐ ܗܪ ܗܘ ܫܘܠܐ ܕܥܒܝܕ ܠܗ ܒܝܢ ܐܚܪ̈ܢܐ، ܡܢܕܪܫ ܩܡ ܥܒܕܝ ܠܗ ܐܕܝܘܡ ܩܕܡܬܐ. ܩܕ ܚܪܙܘܦܐ ܝܠܗ ܩܕ ܕܐܟܝ ܓܢܒܝ ܠܗ ܐܢܐ ܟܘܪ̈ܣܝܐ، ܗܘܝ ܚܘܬ ܓܘܠܦܝܗܝ، ܠܐ ܝܢܐ ܬܚܠܘܦܐ ܕܐܝܐ ܐܘܡܬܐ. ܠܐ ܝܢܐ ܐܢܝ ܡܬܠܢ̈ܐ ܐܡܪܚ ܠܗ ܬܚܠܘܦܐ ܩܕ ܩܝܘܡܘܬܐ ܕܐܝܐ ܐܘܡܬܐ ܥܒܕܝ ܠܗ ܓܘ برلمان ܕعراق، ܝܢ ܓܘ مجالس المحافظات، ܒܐܝܐ ܐܘܪܚܐ. ܐܝܐ ܠܐ ܝܠܗ ܐܚܘܢܘܬܐ ܘܠܐ ܝܠܗ ܫܘܬܦܬܐ ܘܫܪܝܟܘܬܐ. ܓܪܓ ܡܝܩܪܝ ܠܕܐܝܐ ܐܘܡܬܐ. ܓܪܓ ܬܟܪܝ ܬܫܥܝܬܐ ܕܕܥܒܪ ܡܘܕܝ ܝܠܗ ܥܒܝܕܐ ܫܘܠܛܢܐ ܕܒܓܕܕ ܒܝܗ، ܐܕܝܘܡ ܠܐ ܬܢܐ ܠܗ ܒܝܢ ܠܐܟܐ. ܐܝܢܐ ܡܢܕܪܫ ܡܙܠܬܢ ܠܐ ܟܠܝܐ، ܘܐܚܢܝ ܣܦܝܪ̈ܐ ܝܘܚ ܡܢ ܐܘܡܬܢ ܣܢܕܐ ܠܢ، ܠܐ ܡܢ ܐܚܪ̈ܢܐ. ܒܝܪ̈ܚܐ ܡܦܠܘܚܐ ܝܢܐ ܦܘܠܝܛܝܩܝ ܕܡܟܦܢܬܐ ܕܪܩܘܒܠ ܙܘܥܐ، تجويع. ܠܐ ܝܠܗ ܡܕܘܩܐ ܐܘܦ ܐܝܐ ܠܐ ܡܢ ܐܚܘܬܐ ܘܠܐ ܡܢ ܫܪܝܟܘܬܐ ܘܠܐ ܡܢ شفافية ܘܠܐ ܡܢ ܟܘ ܟܝܘܠܐ ܐܚܪ̈ܢܐ. ܐܝܢܐ ܙܘܥܐ ܒܬ ܐܡܪܚ، ܒܩܪܝܬܘܢ ܠܢ ܡܘܕܝ ܥܒܕ ܠܗ ܙܘܥܐ. ܙܘܥܐ ܪܒܐ ܥܒܕ ܠܗ. ܚܕ ܝܘܡܐ ܓܘ ܐܬܪܐ ܦܝܫ ܚܫܒܝ ܗܘܘ ܠܢ درجة ܚܡܝܫܝܐ، ܐܕܝܘܡ ܠܐ، ܗܘܚ ܩܘܪܒܢ ܠدرجة ܚܕ، ܠܐ ܝܘܚ ܡܛܝܐ ܠܚܕ. ܗܠ ܓܕ ܠܐ ܐܢܝ ܡܓܕ ܡܝܩܪܝ ܠܐܘܡܬܐ، ܠܐ ܝܘܚ ܡܛܝܐ ܠܚܕ. ܗܠ ܓܕ ܠܐ ܦܫܛܝ ܐܝܕܐ ܓܘ ܒܝܬܐ ܡܝܩܪܝ ܠܢ، ܠܐ ܝܘܚ ܟܪܝ ܝܬܝܒܐ ܓܘ ܒܝܬܝܗܝ. ܐܘܐ ܝܠܗ ܒܝܬܢ ܐܨܠܝܐ، ܐܢܝ ܝܠܗ ܐܬܝܐ ܚܪܬܐ. ܓܪܓ ܡܝܩܪܝ ܠܕܝܐ. ܠܐ ܝܢܐ ܡܝܩܘܪܐ ܠܗ. ܗܝܓܗ ܐܢ ܓܘ ܒܓܕܕ، ܐܢ ܓܘ ܐܪܒܝܠ، ܐܢ ܠܐܟܐ، ܟܠ ܕܘܟܢ̈ܐ. لازم ܝܕܥܝ ܝܘܚ ܐܢܫ̈ܐ ܐܨܠܝ̈ܐ ܕܐܬܪܐ، ܡܝܩܪܝ ܠܐܘܐ ܡܢܕܝ. ܙܘܥܐ ܡܨܐ ܠܗ ܡܛܐ ܠܚܕܟܡܐ، ܐܡܪܚ ܫܘܝܐ، ܝܢ قائمة رافدين، ܩܡ ܡܢܗ قائمة ܒܢܦܫܝܬܐ، ܩܕ ܐܕܝܘܡ ܒܚܙܝܐ ܝܬܘܢ ܓܘܢܐ ܒܢܦܫܝܐ ܦܝܫܐ ܝܠܗ ܓܘܢܐ ܐܘܡܬܝܐ. ܡܨܐ ܠܢ ܡܛܚ ܐܠܝܗܝ. ܓܘ ܐܩܠܝܡܐ ܚܡܫܐ ܗܕܡ̈ܐ ܕܦܪܠܡܢ، وزيرة، ܘܚܪܬܐ ܝܠܗ رئيس هيئة حقوق الإنسان، مفوضية حقوق الإنسان، ܐܢܐ ܫܒܥܐ. ܓܘ ܒܓܕܕ ܚܡܫܐ ܗܕܡ̈ܐ ܕܦܪܠܡܢ درجة ܕوزير، ܡܢܗ وزير، ܡܢܗ عضو محكمة اتحادية ܪܒܝ حاكم ميخائيل، ܘܡܢܗ رئيس ديوان أوقاف. ܬܡܢܝܐ ܓܘ ܒܓܕܕ درجة ܕوزير. ܒܥܕܢܐ ܕܫܘܠܛܢܐ ܕܥܒܪ ܐܚܬܘܢ ܥܠܝܡ̈ܐ ܠܐ ܬܟܪܝܬܘܢ ܡܘܕܝ ܒܪܐ ܝܗܘܐ ܒܐܘܡܬܢ. ܠܐ ܝܕܥܝܬܘܢ، ܒܠܟܐ ܕܚܕ ܒܒܐ ܗܘܐ ܡܬܘܢܝܐ ܩܐ ܒܪܘܢܗ، ܐܝܢܐ ܐܚܬܘܢ ܥܠܝܡܘܬܐ ܠܐ ܝܠܗ ܒܚܝܘܬܘܟܘܢ ستينات وسبعينات، ܐܫܬܝ̈ܐ ܘܫܒܥܝ̈ܐ. ܐܚܟܝ ܡܚܫܚܝ ܗܘܘ ܠܢ ܩܐ ܦܘܠܚܢ̈ܐ ܟܘܦ̈ܐ ܓܘ ܐܬܪܐ، ܓܘ ܥܣܟܪ ܩܐ مراسل، ܘܓܘ ܦܘܠܚܢ̈ܐ ܫܘ ܡܢܕܝ ܐܚܪܢܐ ܠܝܬ ܗܘܐ ܩܐ ܕܐܝܐ ܐܘܡܬܐ. ܠܐ ܓܘ خارجية، ܠܐ ܓܘ دفاع، ܠܐ ܓܘ ܟܘ ܫܘܦܐ. ܝܥܢܝ ܓܘܪܐ ܡܢܗ ܝܠܗ إرادة ܕܐܘܡܬܐ. ܓܪܓ ܦܠܚܚ ܩܕ ܗܘܝܐ ܟܠܗ إرادة ܕܐܘܡܬܐ، ܘܠܐ ܐܚܟܝ ܚܡܫܐ ܟܘܪ̈ܣܝܐ، ܒܠܟܐ ܒܘܫ ܙܘܕܐ. ܒܥܝܢ ܐܡܪܢ، ܚܕܐ ܓܗܐ ܐܚܪܬܐ ܡܘܕܟܪܐ ܠܗ ܪܚܡܝ ܩܕܡ ܡܢܝ، ܝܠܗ ܬܪܝ ܝܘܡܢ̈ܐ ܦܝܫܐ ܩܐ ܓܘܒܝܐ، 30 ܒܝܪܚܐ، ܣܒܪܐ ܐܝܬܠܢ، ܣܦܪܬܐ ܐܝܬܠܢ، ܩܕ ܗܘܝܬܘܢ ܒܚܕ ܪܘܚܐ، ܐܡܪܚ ܠܗ ܒܚܕ ܗܝܡܢܘܬܐ ܫܚܝܢܬܐ ܩܕ ܐܙܠ ܩܕܡܐ، ܝܗܒܝܬܘܢ ܩܠܐ ܠܐܢܝ ܕܝܢܐ ܒܪܝܫܐ ܝܬܘܢ، ܐܝܬܠܗ مصداقية. ܦܪܫܝܬܘܢ ܫܪܝܪ̈ܐ ܡܢ ܙܝܦܢ̈ܐ، ܐܝܟ ܕܝܬܘܢ دائما ܦܪܝܫܐ. ܘܣܒܪܐ ܐܝܬܠܢ ܡܢܕܪܫ ܗܪ ܗܕܟ ܙܐ، ܩܕ ܓܘ ܓܠܘܬܐ ܡܫܘܪܐ ܠܗ ܗܠܒܬ، ܚܙܐ ܠܢ ܦܠܛܐ ܕܝܗ ܝܗܘܐ ܪܒܐ ܒܣܝܡܐ، ܣܒܪܐ ܐܝܬܠܢ ܠܐܟܐ ܙܐ ܒܘܫ ܒܣܝܡܐ ܒܗܘܐ. ܐܕܝܘܡ ܩܢܘܢܐ ܕܣܢܠܝܓܘ ܕܝܘܚ ܗܡܙܘܡܐ ܒܣ ܕܝܗ، ܝܠܗ ܡܫܘܚܠܦܐ ܡܢ ܩܕܡܝܐ. ܩܕܡܝܐ ܘܕܠܐ ܡܛܐ ܗܘܐ ܠܛܝܡܐ ܕܚܕ ܟܘܪܣܝ ܦܠܛ ܗܘܐ. ܐܕܝܘܡ ܠܐ ܝܠܗ ܗܕܟܐ، ܟܠܗ ܡܫܪܟܝ، ܒܫܡܢ ܐܡܪܢ ܚܕܟܡܐ ܚܫܘܠܐ ܣܢܝܐ ܝܠܗ 2000، 3000، 4000 ܒܫܩܠ ܠܗ ܟܘܪܣܝ. ܠܐ ܣܦܪܝ ܠܕܐܝ، ܘܕܠܐ ܡܬܐ 9000 ܦܘܩ 10000 ܟܘܪܣܝ ܠܐ ܚܙܝ ܒܥܝܢܐ ܕܝܗ. ܡܫܘܪܐ ܠܢ 13 قوائم، ܬܪܝ ܡܢܗ ܓܪܝܫ ܠܗܝ، 11 ܦܝܫ ܠܗܝ، ܐܢ 11 ܗܘܐ ܠܗ ائتلافات، ܦܝܫ ܠܗ ܬܫܥܐ قوائم. ܐܝܢܐ ܐܢ ܬܫܥܐ قوائم ܚܕܟܡܐ ܓܘܢܝܐ ܝܠܗ ܕܒܓܕܕ ܘܟܘܦܐ، ܚܕܟܡܐ ܕܟܪܟܘܟ، ܘܚܕܟܡܐ ܕܓܪܒܝܐ ܕܐܪܒܝܠ، ܡܢܕܪܫ ܒܝܕܥܝܐ ܝܬܘܢ ܟܠ ܚܕ ܡܢܕܝ ܠܐ ܝܠܗ ܣܢܝܩܬܐ ܓܘܘܟܘܢ ܗܡܙܡܢ تفاصيل ܕܝܗ، ܝܕܥܝܬܘܢ ܠܗ ܪܒܐ ܨܦܝܝ. ܝܗܘܐ ܪܒܐ ܡܦܫܡܢܬܐ ܩܕ ܚܕ ܓܒܐ ܐܬܪܝܐ، ܪܒܐ ܐܬܪܝܐ، ܐܕܝܘܡ ܐܬܐ ܒܥܐ ܡܝܬܐ ܟܘܬܐ. 1000 مقالات ܟܬܝܒܐ ܝܠܗ ܕܪܩܘܒܠܝ، ܓܘ ܢܕܐ ܡܟܢܐ ܩܐ ܡܘܕܝ ܥܒܕ ܠܢ ܟܘܬܐ. ܐܝܐ ܠܐ ܒܪܝܐ، ܠܐ ܡܕܘܩܐ ܡܢ وطنية. ܐܕܝܘܡ ܚܙܚ ܟܠܗ وطنيين ܐܬܐ ܠܗ ܒܥܝ ܓܢܒܝ مقاعد ܡܢܢ. ܐܝܢܐ ܡܢܕܪܫ ܐܘܡܬܐ ܒܝܗܒܐ ܠܗ ܓܘܘܒ، ܐܝܬܠܢ ܗܝܒܝ، ܒܚܙܝ ܠܗ ܓܘܘܒ ܕܝܗܝ. ܚܕܐ ܓܗܐ ܐܚܪܬܐ ܒܐܡܪܢ، ܐܘܐ ܩܢܘܢܐ ܝܠܗ ܒܕܗܘ ܦܨܠܐ ܩܕ ܟܠܗ ܐܢܐ ܠܝܣܬܐ ܬܫܥܐ ܒܥܒܪܝ ܓܘ تنافس، استثناء ܠܝܬܢ، ܐܝܢܐ ܩܢܘܢܐ ܕܣܢܠܝܓܘ ܦܝܫܝ ܡܦܘܠܝܐ ܐܢ أرقام ܒܚܕ طريقة الأعداد الفردية، ܚܕ، ܬܠܬܐ، ܫܒܥܐ، ܬܫܥܐ، 11. ܐܚܢܝ ܐܕܝܐ ܡܫܘܚܠܦܐ ܝܠܗ ܩܢܘܢܐ، ܩܡ ܬܢܦܠܝ ܠܗ ܠܚܕ ܘܐܫܬܐ ܡܢ 10، ܠܬܠܬܐ، ܠܚܡܫܐ، ܠܫܒܥܐ، ܬܫܥܐ، ܣܝ ܐܒܐ. ܒܣ ܟܘܪܣܝܐ ܕܚܡܫܐ ܒܬ ܦܪܩܝ ܓܘ ܡܦܠܬܐ ܕܚܡܫܐ. ܝܥܢܝ ܐܢ ܫܩܠ ܠܢ 45000 ܩܠܐ، ܐܘ ܕܠܐ ܫܩܠ 9000 ܘܪܡܐ، ܗܘ ܦܠܛ ܓܘ ܚܘܫܒܢܝܐ. ܦܚܙܐ ܠܢ ܓܘܒܝܐ ܕܥܒܪ ܟܡܐ ܝܗܘܐ ܘܟܡܐ ܠܐ ܝܗܘܐ. ܣܢܝܕܐ ܒܥܕܬܐ ܘܣܢܝܕܐ ܐܟܐ ܘܬܡܐ، ܠܐ ܡܬܐ ܗܘܐ ܚܡܫܐ ܘܐܪܒܥܐ ܘܐܫܬܐ. ܦܐ ܡܢ ܕܐܢܐ ܬܫܥܐ قوائم ܒܠܟܐ ܕܐܫܬܐ ܡܢܝܗܝ ܗܪ ܝܘܡܐ ܩܕܡܝܐ ܓܪܓ ܡܢܫܝ ܗܝܒܝ. ܗܝܓܗ ܐܝܬܠܢ ܗܝܒܝ ܩܕ ܓܘ ܕܐܢܐ ܓܘܒܝ̈ܐ، ܩܕ ܗܕܟ ܥܒܕܝܬܘܢ ܐܢ ܒܥܘܝ̈ܬܐ ܕܝܘܚ ܐܚܢܝ ܐܕܝܘܡ ܦܫܝܛܐ ܠܩܕܡܐ ܒܥܝ ܬܡܡܚ ܠܗܝ. ܓܘ دستور، ܫܡܐ ܕܡܫܝܚܝܘܬܐ ܝܐ ܩܕܡܝܬܐ ܝܠܗ ܒتاريخ الإسلام ܦܝܫ ܩܒܝܠܐ ܓܘ دستور، ܩܕ ܐܘܢ ܒܪܩܠܐ ܗܘܐ ܠܗ، ܡܒܪܚ ܒܗܝ ܓܗܐ، ديوان الأوقاف، ܩܕ ܟܠ ܫܢܬܐ 25 ܡܠܝܘܢ ܕܘܠܪ̈ܐ ܡܬܝܐ ܠܗ ܩܐ ܥܘܡܪ̈ܢܐ ܘܥܕܬ̈ܐ، ܕܠܐ ܦܫܛܐ ܐܝܕܐ ܩܡ ܦܠܢ ܟܣ ܘܝܢ ܦܠܢ حزب. ܕܠܐ ܡܢܬܐ، حق طبيعي ܕܝܗ ܝܠܗ. ܘܗܪ ܗܕܟ ܐܬܐ ܠܗ ܒܬܪ ܡܢܗ تعدد قومي ܒܐܬܪܐ مادة 3. ܐܬܐ ܠܗ ܒܬܪ ܡܢܗ اللغات الوطنية، ܡܨܐ ܠܢ ܥܒܕܚ ܣܘܪܬ ܦܝܫܐ لغة وطنية، لغة رسمية ܒܐܬܪܐ ܓܘ ܬܒܝܠ ܟܠܗ ܓܘ ܕܘܢܝܐ معروف ܝܠܗ ܕܝܗ. ܝܗܘܐ ܚܕ، ܐܡܪܚ ܠܗ، ܦܣܘܥܬܐ ܪܒܐ ܠܚܡܬܐ ܠܩܕܡܐ، ܣܒܒ ܐܢ بنى تحتية ܕܚܕܐ ܐܘܡܬܐ اعتراف ܥܒܕܝ ܒܝܗ ܚܕ ܡܢܗ ܝܠܗ ܠܫܢܐ ܘܡܪܕܘܬܐ. ܐܢ ܠܝܬ ܠܘܟ ܠܫܢܐ ܠܝܬ ܠܘܟ ܡܪܕܘܬܐ. ܐܕܝܘܡ ܝܠܗ ܓܘ ܒܓܕܕ، ܓܘ وزارة التربية ܪܘܫܡܐܝܬ، مديرية العامة للدراسات السريانية، ܩܕ 72 ܡܕܪܫܝܬ̈ܐ ܒܕܫܬܐ ܕܢܝܢܘܐ ܐܝܬܠܢ. ܙܘܕܐ ܠ50 ܒܐܩܠܝܡܐ ܐܝܬܠܢ. ܗܪ ܗܝ ܦܠܛܐ ܕܐܢ ܕܒܚ̈ܐ ܡܢ ܬܡܢܝ̈ܐ ܘܚܪܬܐ ܬܫܥܝ̈ܐ ܗܠ ܕܝܗ ܗܪ ܐܝܢ ܝܠܗ، ܩܐ ܢܦܝܠܚ ܒܬܪ ܕܝܗ. ܠܐ ܝܘܚ ܗܘܐ ܫܝܕܢ̈ܐ ܡܐܟ ܕܐܡܪܝ ܗܘܐ ܠܢ ܚܕܟܡܐ. ܠܐ ܝܘܚ ܗܘܐ ܫܝܕܢ̈ܐ ܡܩܕܘܠܐ ܓܢܢ ܩܐ ܟܐܦܢ. ܐܝܬ ܗܘܐ ܠܢ ܚܘܒܐ ܩܐ ܕܐܝܐ ܐܘܡܬܐ، ܠܐ ܝܘܚ ܗܘܐ ܒܘܬ ܚܛܪ برلمان، ܒܘܬ ܚܛܪ وزارة. ܐܝܬ ܗܘܐ ܠܢ ܢܝܫ̈ܐ ܐܘܡܬܝ̈ܐ، ܐܕܝܘܡ ܚܕ ܒܬܪ ܕܗܘ ܐܚܪܢܐ ܗܘܠܗ ܐܬܝܐ. ܒܬܪ ܡܢܗ ܕܝܗ ܒܬ ܐܙܠܬ مادة 9، ܠܐ ܒܪܝܐ عسكر ܘأمن مخابرات ܕܠܐ ܒܐܘܡܬܢ ܓܘܗ ܗܘܝ. ܘܠܐ ܒܪܝܐ ܚܪܬܐ أجهزة أمنية ܠܐ ܗܘܚ ܓܘܗ ܕܝܗ. ܣܝ المادة 14 ܩܕ ܝܠܗ ܕܪܩܘܒܠ تمييز ܓܘ ܐܬܪܐ، ܣܝ المادة 18 ܒܢܘܢ̈ܐ ܕܐܘܡܬܢ ܕܝܢܐ ܟܘܝܫ̈ܐ 1933 ܐܝܬ ܠܗ أساس دستوري ܩܕ ܕܥܪܐ جنسية عراقية ܕܝܗ ܕܝܠܗ ܓܘ ܕܐܢܝ ܡܬܘ̈ܬܐ ܦܠܝܛܐ. ܡܐܟܐ ܘܗܠ ܬܘܪܟܝ ܣܘܪܝܝܘܬܐ ܗܘܐ ܚܕ ܝܘܡܐ. ܐܢܝ ܐܝܬ ܠܗ حق ܕܕܥܪܝ ܐܕܝܘܡ، ܦܠܓܐ ܕܡܠܝܘܢ ܒܢܝ̈ ܐܘܡܬܢ ܕܝܠܗ ܟܘܝܫܐ ܡܢ ܟܠܗ ܦܢܝ̈ܬܐ، ܢܦܝܠܐ ܒܕܘܢܝܐ، ܠܝܬ ܗܘܐ ܠܗ حق عراقي، حق جنسية. ܐܕܝܘܡ ܦܠܓܐ ܕܡܠܝܘܢ ܐܝܬ ܠܗ حق ܕܥܪܐ ܩܠ ܕܝܗ. ܝܗܘܐ ܦܠܛܐ ܕܐܟ ܚܘܦܛܐ. ܒܬܪ مادة 18، مادة 41، ܕܝܠܗ ܪܒܐ ܐܢܢܩܝܬܐ ܠنسبة ܡܕܥܪܬܐ ܕܙܕܩܐ ܕܚܕ ܬܘܕܝܬܐ ܘܚܕ ܐܘܡܬܐ، ܕܝܠܗ ܒܘܬ أحوال الشخصية ܓܘܪܐ ܘܡܓܘܘܪܐ. 2003 ܐܢܐ ܐܦ ܓܗܐ ܩܕܡܝܬܐ ܬܦܝܩ ܠܝ مرحوم ܦܛܪܟ ܕܝܢ ܒܓܕܕ ܕܠܝ، ܐܡܪ ܛܠܐ ܠܝ ܒܒܝ ܝܘܢܕܡ 1800 ܗܘܐ ܐܝܬ ܠܝ ܡܘܫܠܡܐ ܒܚܝܠܐ. ܡܙܝܕ ܒܪܝܫܐ ܚܕ 400 ܐܚܪ̈ܢܐ ܡܢ ܕܐܢܐ ܥܕܬ̈ܐ ܐܚܪ̈ܢܐ، 2000 ܘܟܣܪ عوائل ܡܘܫܠܡܐ. ܩܐ ܡܘܕܝ؟ ܣܒܒ قانون الأحوال الشخصية السنة الشافعية ܘܒܪܫ ܐܘܡܬܝ. ܘܗܠ ܕܗܝ ܣܥܬ. ܒܘܬ ܗܕܟ مادة 41 ܦܠܝܫܚ ܒܘܬ ܕܝܗ. مادة 41 ܐܡܪܐ ܝܠܗ: العراقيون أحرار في أحوالهم الشخصية حسب دياناتهم أو مذاهبهم أو عقائدهم أو خياراتهم. فܠܐܟܐ ܒܝܗܒܐ ܝܠܗ ܦܪܣܬ ܛܠܐ ܠܢ ܩܕ ܐܚܢܝ ܗܘܐ ܠܢ قانون ܦܪܝܫܐ ܕܓܢܢ. أديان، ديانات ܝܠܗ ܡܘܫܠܡܢܐ ܡܫܝܚܝܐ، مذاهب سنة وشيعة، معتقدات إيزيدية، خياراتهم، قانون ܗܘܐ ܛܠܐ ܟܠܗ ܥܠܡܐ، قانون مدني. ܐܚܢܢ ܐܕܝܘܡ ܐܡܪܢܘܟܘܢ ܦܫܡܢ ܕܐܘܐ ܚܒܪܐ ܐܡܪܢܗ، ܚܕܟܡܐ ܡܢܢ ܕܝܠܗ ܐܡܪܢܗ ܦܛܘܪܝܬܐ ܐܩܡܝܐ ܦܠܛܐ، ܝܢ ܒܘܬ ܢܝܫܐ ܦܪܨܘܦܝܐ ܝܢ ܫܒܒܝ ܦܠܘܛ ܠܗ ܓܘ ܒܝܬܝ ܩܕ ܦܪܦܣܝ ܠܗ ܝܘܡܬܐ. ܗܘܠܗ ܦܝܫܬܐ ܝܕܥܬܐ ܓܘ ܦܡܝ ܡܨܘܘܬܐ ܡܝܩܪܐ ܣܪܓܘܢ وزير ܕܙܘܥܐ ܩܒܠ ܠܗ قانون الجعفري. ܪܚܩܐ ܡܢܘܟܘܢ، ܥܝܒܐ ܝܠܗ ܐܢܫܐ ܡܕܓܠ. ܐܢܫܐ ܥܝܒܐ ܝܠܗ ܡܕܓܠ ܡܝܩܪ ܓܢܗ ܕܝܗ، ܙܘܥܐ ܠܐ ܝܠܗ ܩܒܝܠܐ ܒܗܘ ܩܢܘܢܐ، ܘܠܐ ܝܠܗ ܦܝܫܐ ܕܪܝܫܐ ܗܘ ܩܢܘܢܐ، ܘܠܐ ܝܠܗ ܩܪܝܒܐ ܒܕܪܫܬܐ. ܝܠܗ مجرد ܚܕ ܡܢ 18 حزب̈ܐ ܓܘ عراق، ܗܘ ܕܝܠܗ حزب الفضيلة، ܡܘܬܝܐ ܝܠܗ مسودة. ܡܘܬܝܐ ܝܠܗ مسودة مشروع قانون، ܓܗܐ ܩܕܡܝܬܐ ܠܐ ܝܠܗ ܩܒܝܠܐ ܘܓܗܐ ܬܪܝ ܠܐ ܝܠܗ ܩܒܝܠܐ ܘܓܗܐ ܬܠܬܐ. ܐܚܟܝ كمبدأ ܒܝܗ ܝܠܗ ܗܡܙܡܝ، مبدأ دستوري 41، مادة 41. ܐܚܢܢ ܐܢ ܠܐ ܐܬܝܐ مادة 41، ܠܐ ܡܨܚ ܥܒܕܚ ܟܘ ܡܢܕܝ. ܗܪ ܦܝܫܐ ܗܪ ܗܘ ܩܢܘܢܐ، ܩܕ ܟܠ ܝܘܡ ܐܕܝܘܡ ܓܪܓ مجبور ܝܘܢ ܓܘ ܒܓܕܕ ܢܦܠܢ محاكم، ܗܘܠܗ ܩܝܡܐ ܝܠܗ ܙܥܘܪܐ ܓܘ ܥܕܬܐ، ܒܥܝܐ ܓܒܪ ܦܠܛܐ ܠܗ ܡܘܫܠܡܢܐ ܠܐ ܝܕܥ ܒܓܢ ܕܝܗ. ܝܢ ܒܪܬܐ ܩܝܡܐ ܝܠܗ ܦܝܫܐ ܩܕ ܓܘܪܐ ܐܝܢܐ ܗܘܐ ܡܘܫܠܡܢܬܐ ܠܐ ܝܕܥ ܒܓܢܗ. ܢܦܠܚ محاكم ܕܐܟܝ ܐܝܒܢ ܡܕܥܪܚ ܠܗ. فܓܪܓ ܥܒܕܚ ܠܗ ܐܝܐ مادة دستورية، ܡܛܒܩܚ ܠܗ، ܩܕ ܦܝܫܐ فعلا ܦܪܩܐ ܐܝܐ ܐܘܡܬܐ ܡܢ ܕܐܘܐ ظلم ܬܫܥܝܬܢܝܐ ܩܕ 100 ܫܢ̈ܐ ܒܪܝܫܢ ܝܠܗ. ܐܘܐ ܡܢܕܝ ܦܝܫܐ ܝܠܗ ܕܪܝܫܐ ܐܚܟܝ ܐܝܟ مبدأ، ܠܐ ܩܒܠܬܐ ܘܠܐ ܩܒܠܬܐ. ܐܝܐ ܓܘ ܚܕ مجلس وزراء ܒܝܪܚܐ ܕ1، ܒܝܪܚܐ ܕ2 ܦܪܩܬܐ ܕܝܗ، بداية ܬܪܝ ܦܚܠܬܐ. ܦܪܩܬܐ ܕܝܪܚܐ ܕ2 ܣܪܓܘܢ ܓܘ ܕܫܬܐ ܕܢܝܢܘܐ، مجرد ܩܒܠ ܠܗ مجلس وزراء ܫܩܠ ܠܗ ܡܢ ܐܝܕܐ ܕܐܘܐ ܡܝܩܪܐ وزير، ܐܝܟ مشروع، مسودة مشروع. ܐܝܢܐ ܡܢ ܟܠܗ ܪܫܢܘܝܬ̈ܐ ܫܝܥܐ مرفوض ܝܠܗ، ܡܢ مجلس وزراء مرفوض ܝܠܗ، ܝܠܗ ܡܘܬܒܐ صفحة ܩܕ ܚܙܐ ܠܗ ܫܘܪܐ ܕدولة، أول ܡܢܕܝ ܚܙܐ ܓܘܗ ܕܪܩܘܒܠ حقوق الإنسان، ܕܪܩܘܒܠ مادة 14 ܕܝܠܗ عراقيين سواء. ܝܠܗ ܚܕ ܩܢܘܢܐ ܪܚܩܐ ܡܢܘܟܘܢ ܪܒܐ مرفوض، ܠܐ ܚܫܝܚܐ، حتى ܒܥܕܢܐ ܕܡܚܡܕ ܒܘܫ ܨܦܝܝ ܡܢ ܕܐܘܐ. ܝܠܗ ܒܪܐ ܠܗ ܘܡܝܬܐ. ܩܢܘܢܐ ܒܪܝܐ ܝܠܗ ܘܡܝܬܐ، ܐܘ مسودة قانون ܒܪܐ ܠܗ ܘܡܝܬܐ. فܠܐ، ܝܥܢܝ ܠܐ ܦܝܫܝ ܡܐܠܕܝ ܐܢܫ̈ܐ ܒܚܒܪ̈ܢܐ ܣܦܝܩ̈ܐ، ܒتهم ܣܦܝܩ̈ܐ، ܠܝܬ ܠܗ ܟܘ أساس. ܐܝܢܐ ܐܚܢܢ ܓܪܓ ܦܠܫܚ ܩܐ ܕܐܝܐ مادة 41 ܦܝܫܐ قانون. ܐܕܝܘܡ ܐܝܬܠܢ مسودة أحوال الشخصية ܡܢ ܣܘܪ̈ܝܐ، ܣܘܪ̈ܝܐ ܒܓܡܥܝ، ܟܠ ܡܫܝܚܝ̈ܐ، ܩܒܠܚ ܠܗ ܡܚܕܕܐ ܡܚ رجال دين، مرجعيات، ܘܗܪ ܗܕܟ ܙܐ ܩܒܠܝ ܠܗ، ܐܡܪܚ رجال قانون ܕܐܘܡܬܢ، ܘܐܚܢܢ ܙܐ ܝܘܚ ܦܘܠܝܛܝܩܝ̈ܐ ܓܘ برلمان، إن شاء الله ܡܨܚ ܓܘ ܕܐܝܐ دورة القادمة ܥܒܕܚ ܠܗ فعلا ܩܕ ܐܙܠ ܩܕܡܐ ܐܝܐ ܩܢܘܢܐ ܚܕܬܐ ܩܕ ܦܪܩ ܠܗ ܒܢܝ̈ ܐܘܡܬܢ ܡܢ ܕܐܝܐ ܙܠܘܡܝܐ ܬܫܥܝܬܢܝܐ. ܢܘܩܙܐ ܐܚܪܢܐ ܝܠܗ مادة 49، ܠܐ ܒܪܐ قانون، ܠܐ ܒܪܐ برلمان ܕܠܐ ܣܘܪ̈ܝܐ، ܠܐ ܒܪܐ مجلس الاتحاد ܕܠܐ ܝܠܗ ܡܫܘܬܣܐ ܕܠܐ ܣܘܪ̈ܝܐ. لأن ܥܒܝܕܚ ܠܗ ܗܕܟ ܓܘ دستور، كل مكونات الشعب العراقي ܓܪܓ تتمثل. ܠܕܐܝ ܣܢܕ ܠܢ ܥܒܕ ܠܢ كوتا. ܕܝܗ ܐܝܬܠܢ مجلس الاتحاد ܩܕ ܝܠܗ البيت الثاني التشريعي، ܩܕ ܠܐ ܝܠܗ ܒܪܝܐ ܗܠ ܕܐܝܐ. ܝܘܚ تقصير ܥܒܝܕܐ ܓܘ ܕܐܝܐ دورة انتخابية. ܐܘܢ ܕܝܠܗ ܐܝܟ ܕܝܠܗ مجلس الشيوخ الأمريكي، ܡܢ ܕكونغرس. ܓܘ أمريكا ܟܠ ولاية ܬܪܝ ܬܪܝ ܐܝܬܠܗ، ܐܢ ܝܠܗ ܪܒܬܐ ܐܢ ܙܥܘܪܬܐ. ܓܘ South Africa ܟܠ ولاية ܐܝܬܠܗ 10 10، ܐܚܢܝ ܟܠ محافظة ܡܘܬܚ ܐܪܒܥܐ ܐܪܒܥܐ ܐܪܒܥܐ. ܐܝܢܐ ܡܢܕܪܫ ܡܬܚ كوتا ܩܐ ܡܠܬܢ، ܩܕ ܓܘ ܕܐܘܐ بيت الثاني مجلس الاتحاد ܗܘܐ ܠܢ ܣܗܡܐ. مادة 125 ܝܠܗ ضامن ܕܙܕܩܢ ܐܘܡܬܢܝܐ. ܙܕܩܢ ܐܘܡܬܢܝܐ، ܒܫܡܢ ܐܡܪܢ ܚܕܟܡܐ ܐܢܫ̈ܐ ܘܕܪ ܡܐܬܪܐ ܠܐ ܝܕܥܝ ܙܟܘ ܐܝܟܐ ܘܒܨܪܐ ܐܝܟܐ ܡܨܘܬܝ ܒܘܬ ܐܘܡܬܐ ܠܐܟܐ، ܒܘܬ ܐܬܪܐ. ܓܪܓ ܐܬܝ ܥܝܫܝ ܥܡܢ، ܩܕܡ ܡܪܙܓܝ ܥܣܟܪ̈ܘܬܐ ܘܒܥܝ ܐܡܦܪܛܘܪܘܬܐ، ܐܬܝ ܚܝܝ ܡܢܢ، ܩܕ ܝܕܥܝ ܠܗ ܫܟܠܐ ܡܘܕܝ ܝܠܗ. ܓܘ ܕܐܝܐ ܙܕܩܐ ܕܐܘܡܬܐ ܐܝܬܠܢ ܐܪܒܥܐ ܫܘܝ̈ܐ ܒܐܬܪܐ. ܚܕ اتحادي، ܟܠܗ عراق، دستور، ܐܝܟ ܕܝܘܚ ܕܐܗܐ ܥܒܕ ܠܗ. ܕܬܪܝ ܐܩܠܝܡܐ ܕܟܘܪܕܣܬܢ ܡܫܘܪܝܚ ܒܝܗ، ܐܝܢܐ ܠܐ ܝܘܚ ܪܙܝ ܒܡܢܕܝ ܕܝܠܗ ܠܐܪܥܐ. ܗܠ ܕܐܝܐ ܐܡܝܪܐ ܠܝ ܩܡ ܚܕܟܐ، ܣܢܝܩܐ ܝܘܚ، ܐܝܬܠܢ ܪܒܐ مطالب ܡܢ تجاوزات ܠܐܪ̈ܥܬܐ ܘܡܬܘ̈ܬܐ، ܡܢ ܕܪܒܘܢܘ، ܡܢ ܡܠܐ عرب ܕܝܠܗ محتلة ܘܣܝܐ ܒܕܝܗ، ܗܠ ܒܪܘܪ ܘܨܦܢܐ ܘܟܠܗ ܫܘܦܢ̈ܐ ܘܢܗܠܐ، ܐܝܟܐ ܕܐܙܠܢ ܦܬܠܢ ܠܗ ܒܠܝ ܐܝܬ ܩܛܪ̈ܐ. ܠܝܬ ܚܕ ܡܬܐ ܕܠܝܬ ܠܗ ܩܛܪ̈ܐ. ܘܡܬܐ ܕܓܢܝ ܩܕܡܬܐ، ܕܝܗܘܐ ܡܬܐ شهيد هرمز، ܐܝܟ ܕܐܡܝܪܐ ܠܝ ܩܡ ܝܩܪܐ رئيس وزراء ܕإقليم. ܠܝܬ ܕܘܟܬܐ ܕܠܝܬ مشكلة ܓܘ ܕܝܗ. ܐܝܬܠܢ ܪܒܐ مطالب، ܫܒܘܩ ܡܢ ܫܘܬܦܬܐ ܘܫܪܝܟܘܬܐ ܓܘ ܐܩܠܝܡܐ. ܒܟܠܗ ܫܘܝ̈ܐ. ܠܐ ܒܪܝܐ ܚܕ وزير ܝܬܝܒܐ ܠكرسي ܐܩܠܗ ܠܐ ܡܛܝ ܠܐܪܥܐ. ܓܪܓ ܗܘܐ ܠܗ سلطة وصلاحية مشاركة ܓܘ صناعة القرار، ܓܘ استخدامات الأرض. ܕܐܬܐ ܚܕ ܢܘܟܪܝܐ ܙܒܛ ܠܗ ܡܬܝ، ܒܓܐ ܐܝܓܗ ܕܦܠܛ ܫܩܠ ܚܩܘܬܐ ܘܡܪܐ ܕܡܬܐ ܟܘ ܡܢܕܝ ܠܝܬ ܠܗ. ܐܝܓܗ ܫܩܘܠ ܐܝܢܫܟܐ، ܐܝܓܗ ܫܩܘܠ ܟܘܡܢܐ ܘܕܝܪܐ، ܣܚܝ، ܐܝܓܗ ܫܩܠ ܫܩܘܠ. ܐܢܐ ܟܠܗ ܝܠܗ تجاوزات ܠܚܩܘܝܬ̈ܐ ܕܐܘܡܬܢ، ܠܐ ܫܬܩܚ ܐܠܗܐ. ܫܒܒܢ، ܫܠܝܛܢ̈ܐ ܕܐܩܠܝܡܐ ܓܪܓ ܫܡܥܝ ܠܢ. ܗܡܙܘܡܐ ܝܢܐ علني، ܗܘܝܬܘܢ ܫܩܠܐ موبايلات، ܐܙܠܝܬܘܢ ܦܪܣܝܬܘܢ ܠܗ YouTube. ܚܘܫ ܫܡܥܝ ܠܝ ܟܠܗ رؤساء الإقليم. ܠܐ ܫܬܩܚ ܘܠܐ ܫܠܚ، ܠܐ ܚܫܒܝ ܠܢ ܐܚܢܝ ܙܒܘܢ̈ܐ، ܐܘܡܬܢ ܝܠܗ ܡܪܐ ܕܐܪܥܐ، ܓܪܓ ܡܝܩܪܝ ܠܗ ܗܘ ܡܢܕܝ. ܕܥܪܢ ܠمادة 125 ܡܘܕܟܪܐ ܠܝ، ܩܕܡܝܬܐ ܐܩܠܝܡܐ ܕܟܘܪܕܣܬܢ، ܕܬܪܬܝ ܕܫܬܐ ܕܢܝܢܘܐ ܩܕ ܛܠܒܚ ܐܚܢܝ ܐܕܝܘܡ محافظة ܬܡܐ، ܫܩܝܠܚ ܦܣܘܥܝܬ̈ܐ، ܦܣܘܥܝܬ̈ܐ ܩܕܡܝ̈ܐ ܝܗܘܐ ܐܝ قرار مجلس وزراء ܦܠܝܛ ܠܗ، ܒܬܪ ܡܢܗ ܗܘܚܝܒ ܠܗ قاعدة معلومات ܐܝܟܐ ܘܐܝܟܐ ܒܬ ܗܘܝܐ ܐܝ محافظة، ܩܕ ܐܚܢܢ ܐܕܝܘܡ ܐܢ ܒܩܪܬ ܠܝ ܩܡܘ محافظة، ܕܐܡܪܢܘܟ ܣܒܒ محافظة نسبة مشاركة ܕܝܝ ܓܘ صناعة القرار، ܓܘ استخدامات الأرض ܒܣ ܪܒܐ ܓܘ ܫܡܝܐ. ܐܕܝܘܡ ܠܝܬ ܠܝ ܟܘ ܫܘܦܐ. ܝܘܢ 2 ܓܘ 100 ܓܘ ܢܝܢܘܐ، ܠܝܬ ܟܘ ܡܢܕܝ ܒܐܝܕܝ. ܠܝܬ ܟܘ ܡܢܕܝ ܒܐܝܕܢ. شراكة ܕܝܢ ܝܠܗ ܚܕ ܡܢܕܝ ܣܦܝܩܐ. ܐܚܟܝ ܗܕܟܐ شكلي، صوري. ܐܝܢܐ ܓܗ ܕܗܘܝܐ محافظة ܙܥܘܪܬܐ، ܐܝܟ ܕܐܝܐ ܕܗܘܟ، ܐܚܬܘܢ ܒܠܟܐ ܙܥܘܪ̈ܐ شباب ܠܐ ܬܟܪܝܬܘܢ، ܐܢ ܓܘܪ̈ܐ ܝܕܥܝ. ܝܗܘܐ ܚܕ قضاء تعبان. ܫܝܠܐ، ܓܪܒܣܐ، محلة ܩܪܟܐ، ܦܪܩ ܠܗ. ܐܕܝܘܡ ܕܗܘܟ ܦܝܫܬܐ ܝܠܗ ܚܕ ܡܢ ܐܢ ܡܕܝܢܬ̈ܐ ܒܘܫ ܒܣܝܡ̈ܐ ܕعراق، ܒܠܟܐ ܩܕܡܝܬܐ، ܒܠܟܐ ܬܪܝ. ܒܬܪ ܡܐ ܦܝܫܬܐ محافظة، ܒܢܘܢ̈ܐ ܕܗܘܟ ܐܝܬ ܠܗ سلطة وقرار واستخدامات الأرض ܝܠܗ وإعمار وتنمية، ܗܪ ܗܘ ܡܢܕܝ ܒܪܐ ܓܘ ܕܫܬܐ ܕܢܝܢܘܐ. ܘܒܘܫ ܨܦܝܝ ܒܠܟܐ. ܣܒܒ ܓܘ ܕܗܘܟ ܠܝܬ ܠܢ ܗܘ ܢܘܛܐ ܚܘܬܐ ܕܝܗ، ܓܘ ܕܫܬܐ ܕܢܝܢܘܐ ܗܘ ܢܘܛܐ ܒܘܫ ܚܝܠܢܐ ܕܥܝܪܩ ܬܡܐ ܝܠܗ. ܫܒܘܩ ܡܢ ܢܘܛܐ ܐܝܬܠܘܟ ܡܢܕܝܢ̈ܐ ܐܚܪ̈ܢܐ ܪܒܐ ܩܕ ܝܠܗ موارد طبيعية. ܫܒܘܩ ܡܢ ܗܝ ܒܘܫܝܘܬܐ ܕܐܝܬܠܘܟ ܬܡܐ ܘܝܘܩܪܐ. ܒܘܬ ܗܕܟ ܐܚܢܝ ܡܚܚ ܐܩܠܐ قاعدة معلومات ܩܘܕܡܚ ܠܗ، ܐܝܢܐ ܒܬ ܐܡܪܬ ܠܝ ܐܝܡܢ ܒܪܝܐ ܕܐܡܪܢܘܟ ܣܦܘܪ، ܐܝܬܠܝ ܬܠ ܥܦܪ ܩܕܡ ܡܢܗ، ܐܝܬܠܝ ܚܠܒܓܐ ܩܕܡ ܡܢܗ. ܝܠܗ رمزية ܕܚܠܒܓܐ وعوامل شروط ܕܬܠ ܥܦܪ. ܐܝܓܗ ܕܒܪܝ ܐܢܝ سابقة القانونية ܒܪܐ ܠܗ، محافظة ܕܝܢ ܒܪܐ ܒܪܐ رأساً ܒܪܝܐ. ܦܐ ܝܠܗ ܚܕ ܦܣܘܥܬܐ ܐܘܡܬܢܝܬܐ ܪܒܐ ܠܩܕܡܐ، ܩܐ ܙܕܩܐ ܕܐܘܡܬܢ ܟܠ ܚܕ ܡܢܘܟܘܢ ܡܨܐ ܝܘܬܪܢܐ ܫܩܠ ܡܢܗ، ܐܝܢܐ ܠܝܬ ܠܗ طابع ديني قومي ܒܟܠܗ ܗܘ نسيج المجتمعي ܬܡܐ، ܕܠܐ ܟܘ فتنة قومية ولا فتنة دينية. ܒܣ نسبة ܕܐܘܡܬܢ ܘنسبة ܕܠܐ ܡܫܠܡܢ̈ܐ ܒܠܟܐ ܦܝܫܐ 60%. ܒܬܪ ܡܢܗ ܐܝܬܠܝ ܟܪܟܘܟ، ܢܘܩܙܐ ܬܠܝܬܝܐ، ܗܠܒܬ ܟܪܟܘܟ ܐܝܬܠܗ ܚܕܐ خصوصية، ܠܐ ܝܠܗ ܚܣܡܬܐ ܐܡܪܐ ܕܝܗ، ܐܝܢܐ ܐܕܝܘܡ ܐܝܬܠܢ ܓܘ ܕܗܝ ܟܪܟܘܟ شراكة ܘܫܘܬܦܘܬܐ ܓܘ ܟܠܗ أجهزة، ܓܘ ܟܠܗ إدارات. ܬܝܒܐ ܝܘܚ ܫܒܥܐ نواب، ܡܘܬܚ ܟܠ ܚܕ ܡܗܘ ܘܟܡܐ، ܚܙܐ ܠܢ ܠܐ ܗܠܐ ܐܝܬܠܢ 700 شواغر ودرجات ملاكات ܓܪܓ ܡܢ ܐܘܡܬܢ ܗܘܐ ܩܕ ܗܘܐ توازن. ܠܐ ܝܠܗ مشكلة. ܡܢ مناصب، ܡܢ ملاكات، ܡܢ درجات، ܡܢ ܟܠ ܡܢܕܝ. ܝܠܗ مدينة الشراكة. ܝܠܗ ܟܘܪܕܝܐ ܘܥܪܒܝܐ، ܬܘܪܟܡܢ ܘܣܘܪܝܐ، ܐܪܒܥܐ ܡܠܬ̈ܐ، ܐܪܒܥܐ ثقافات، ܐܪܒܥܐ لغات. ܟܠܗ ܫܡܢ̈ܐ حتى ܓܘ محافظة ܐܪܒܥܐ لغات. ܓܘ جنوب أفريقيا 10 لغات ܝܠܗ، 10 ܐܝܬܢܐ ܟܬܒܝ ܠܗ. ܦܐ ܐܦ ܠܐܟܐ ܒܬ ܗܘܐ ܗܘ ܡܢܕܝ، ܐܦ ܓܘ ܕܫܬܐ ܕܢܝܢܘܐ، ܐܦ ܓܘ ܒܓܕܕ. ܦܐ ܟܪܟܘܟ ܝܠܗ حالة ܕܛܠܬ، ܫܒܘܩ ܡܢ اتحادياً إقليم كردستان، سهل نينوى، كركوك. ܟܠ حالة بحالة ܥܒܕܢ ܠܗ معالجة حسب الدستور والقانون، مع الاحتفاظ ܐܡܪܚ ܠܗ ܡܚܡܘܝܚ ܠܗ ܫܪܝܟܘܬܐ ܘܫܘܬܦܘܬܐ ܥܡ ܫܒܒ̈ܐ، ܥܡ شركاء ܕܝܢ ܓܘ ܐܪܥܐ، ܙܘܥܐ ܝܠܗ ܡܫܘܬܣܐ علاقات تعايش ܡܚܕܕܐ، ܠܐ ܐܦ ܚܕ ܐܚܪܢܐ. ܡܢ ܩܕܡ ܙܘܥܐ ܚܝܪ تاريخ ܕܐܘܡܬܐ ܠܝܬ علاقات شراكة ܘܚܝܘܬܐ ܡܚܕܕܐ. ܐܚܢܝ ܡܘܬܒ ܠܗ أساس ܘܠܐ ܚܫܝܡܐ ܒܝܗ ܝܘܚ ܐܠܗ ܕܝܗ. ܓܪܓ ܥܝܫܚ ܡܚܕܕܐ، ܟܘܪܕܝܐ، ܥܪܒܝܐ، ܬܘܪܟܡܢܐ، ܠܐ ܕܪܐ ܠܘܡܐ ܟܘ ܝܘܡܐ ܐܠܢ، ܡܠܘܫܝ ܠܗ فساد الإداري ومالي، ܕܪܐ ܠܗ ܒܪܝܫܢ. ܡܚܫܒܝ ܠܗ ܐܘܡܬܐ، قصة ܙܒܘܬܐ، مشكلة ܐܘܡܬܢܝܬܐ ܘܬܘܕܝܢܝܬܐ. ܠܐ. ܝܠܗ ܚܕܟܡܐ ܓܢܒ̈ܐ ܓܘ ܐܬܪܐ. ܐܢ ܝܠܗ ܓܘ ܒܓܕܕ، ܐܢ ܝܠܗ ܐܟܐ. ܓܢܒ̈ܐ ܝܠܗ فساد ܗܠ ܫܡܝܐ، ܦܠܫܚ ܕܪܩܘܒܠ فساد. لأن ܐܬܪܐ مع الأسف ܐܡܪܢ ܒܬܪ 11 ܫܢ̈ܐ ܠܐ ܝܠܗ ܫܠܝܐ، ܠܐ ܫܠܐ ܐܢ ܓܢܒ̈ܐ ܕܐܬܪܐ ܠܐ ܟܠܝ، ܠܐ ܫܠܐ ܐܢ ܠܐ ܐܬܚ، ܐܝܟ ܕܝܘܚ ܡܘܪܡܠܢ شعار الوطن والمواطن أولاً، ܐܢ ܐܟܐ ܐܢ ܒܓܕܕ. ܦܐ ܐܝܬܠܢ ܗܝܒܝ ܩܕ ܐܚܢܢ ܡܨܚ ܡܢܬܚ ܓܘ ܕܐܝܐ برنامج انتخابي ܠܐ ܝܠܗ لازم ܫܪܚܢܗ، ܗܘ ܡܢܕܝ ܩܕܡܝܐ ܝܠܗ ܫܠܡܐ، ܐܡܪܚ ܠܗ ܫܠܡܐ ومصالحة وطنية، ܘܕܬܪܝ ܝܠܗ إصلاح النظام الإداري ومالي وفساد ܦܪܘܩ ܠܗ، ܘܚܪܬܐ ܒܬܪ ܡܢܗ ܝܠܗ تنمية اقتصادية ܘܣܝܒܐ ܕܝܗ. ܐܝܟ ܐܡܝܪܝ ܠܝ ܚܕܟܡܐ نقاط ܓܘ ܗܡܙܡܬܝ ܒܘܬ ܐܘܡܬܢ، ܐܢ ܝܠܗ ܠܫܢܐ ܪܘܫܡܝܐ وتبعات ܕܝܗ، ܐܝܟ ܐܘܡܬܐ وثقافة ܘܡܠܦܢܘܬܐ، ܐܢ ܝܠܗ ܡܢܕܪܫ سهل، محافظة سهل نينوى، ܐܢ ܝܠܗ ܫܘܬܦܬܢ ܫܪܝܟܘܬܢ ܓܘ ܟܠܗ ܫܘܝܐ ܕܐܬܪܐ، ܘܣܝܒܝ مطالب ܐܚܪ̈ܢܐ ܠܐ لازم ܟܠܢ ܟܣܠܝܗܝ. ܒܥܝܢ ܐܡܪܢ ܚܕܐ ܓܗܐ ܐܚܪܬܐ، ܒܠܟܐ ܕܠܐ ܝܠܗ ܣܢܝܩܬܐ ܒܣ ܐܡܪܚ ܠܗ ܩܡܘܟܘܢ. ܐܚܢܢ ܡܢ ܒܥܘܝ̈ܬܐ ܘܙܒܘܬܐ ܕܐܘܡܬܢ ܠܝܬܠܢ ܕܥܪܐ، ܐܝܟ ܕܝܘܚ ܗܘܐ ܕܒܝܚ ܢܦܫܐ ܒܛܘܪ̈ܢܐ، ܗܪ ܝܘܚ ܕܒܝܚ ܢܦܫܐ ܐܕܝܘܡ ܓܘ ܒܓܕܕ، ܝܘܡܐ ܕܗܘܐ ܗܘܐ ܢܘܪܐ ܒܛܘܪ̈ܢܐ ܘܠܚܡܐ ܫܚܝܢܐ ܒܒܓܕܕ، ܐܢܫ̈ܐ ܐܢܐ ܕܒܚܙܝܐ ܝܬܘܢ ܓܘ ܒܓܕܕ ܝܗܘܘ ܟܣ ܠܚܡܐ ܫܚܝܢܐ، ܐܚܢܝ ܓܘ ܢܘܪܐ. ܐܕܝܘܡ ܠܚܡܐ ܫܚܝܢܐ ܐܪܒܝܠ ܕܗܘܟ ܝܠܗ ܘܠܐ ܬܝܒܐ ܠܐܟܐ، ܐܚܢܝ ܓܘ ܢܘܪܐ ܓܘ ܒܓܕܕ ܣܒܒ ܬܡܐ ܙܒܘܬܐ ܝܠܗ. ܬܡܐ ܐܬܪܐ ܝܠܗ، ܫܪܝܬܐ ܕܩܛܪܐ ܬܡܐ ܝܠܗ، ܩܢܘܢܐ ܬܡܐ ܝܠܗ، ܦܠܫܢ ܩܪܒܢ ܦܘܠܝܛܝܩܝܐ ܬܡܐ ܝܠܗ. ܠܐ ܩܕ ܝܘܚ عشاق ܕܚܕܟܡܐ ܐܢܫ̈ܐ ܬܡܐ، ܝܠܗ ܙܒܘܬܐ ܬܡܐ ܝܠܗ ܦܘܣܩܢܐ ܕܐܬܪܝܐ ܓܘ ܢܘܪܐ. ܐܝܐ ܝܠܗ ܡܚܙܘܝܐ مصداقية، مصداقية ܙܘܥܐ ܬܫܥܝܬܐ ܕܝܗ ܒܐܢܐ 35 ܫܢ̈ܐ، ܠܝܬܠܢ ܕܥܪܐ ܡܢ ܡܙܠܬܐ ܕܣܗܕ̈ܐ، ܠܝܬܠܢ ܕܥܪܐ ܡܢ ܕܐܢܐ ܢܝܫܢ ܐܘܡܬܝ̈ܐ. ܚܕܐ ܓܗܐ ܐܚܪܬܐ ܡܒܪܟܢ ܠܘܟܘܢ ܦܚܠܬܐ ܒܬ ܐܡܪܢ، ܘܛܥܢܚ ܡܢܬܐ ܡܢ ܐܘܡܢܐ ܕܐܘܡܬܢ ܪܒܝ ܐܫܘܪ ܣܪܓܝܣ. ܚܕ ܟܦܚ ܪܒܝ ܐܫܘܪ، ܩܐ ܡܝܩܪܐ ܥܡܢܘܐܝܠ ܒܝܬ ܝܘܢܢ، ܘܩܐ ܫܪܟܐ ܕܐܘܡܢ̈ܐ ܣܘܥܕ، ܚܝܐ ܓܢܘܟܘܢ، ܒܣܝܡܐ ܪܒܐ ܩܐ ܣܢܕܬܐ ܕقائمة رافدين، ܘܛܥܢܢ ܡܢܬܐ ܡܢ ܓܢܘܟܘܢ ܙܐ ܟܠ ܡܢ ܕܝܬܘܢ ܫܘܬܦܐ ܥܡܢ، ܦܚܠܝܬܘܢ ܠܝ ܗܡܙܡ ܠܝ ܒܠܟܐ ܕܪܒܐ، ܗܘܝܬܘܢ ܒܣܝܡܐ ܪܒܐ، ܚܝܬܘܢ ܓܢܘܟܘܢ.